ອ້າວ ຂະໜາດເນາະເຈົ້າເນາະ ວ່າມາເລາະຫຼິ້ນຄິດຮອດ ວ່າມາຫຼິ້ນອ້າຍແກັດກ່ອນນາ ວ່າບໍ່ໄດ້ມາມື້ນັ້ນມື້ນີ້ຢູ່ເລື້ອຍ ມາເລາະຫຼິ້ນຈັກໜ້ອຍ. ບະ ຈະໄປພຸ້ນບະ. ຄິດຮອດ ຄິດຮອດເອື້ອຍ ຄິດຮອດກໍເລີຍມາ. ຢູ່ຜູ້ດຽວບໍ່ດຽວນີ້? ລູກຫຼານເຮົາໄປທາງໃດເບິດ? ບາງນັດກໍຢູ່ເຮືອນນັ້ນນີ້ ກໍຢູ່ເຮືອນຜົວ. ບະ ເອົາ ອັນນີ້ຂອງຝາກເດີເອື້ອຍເດີ ຂະໜົມ ມາມ່າ ເອົາປາກະປ໋ອງເອົາໄວ້ໃຫ້ກິນ. ໂອ້ ໄດ້ຫຼາຍອັນແທ້ ຂອບຄຸນຄ່ະ. ຄິດຮອດວ່າຊິມາຫຼາຍມື້ ບໍ່ໄດ້ມາ. ໃຫ້ຢູ່ດີມີແຮງ ບໍ່ໃຫ້ເຈັບໃຫ້ຈົນ ໃຫ້ລ່ຳໃຫ້ລວຍ. ສາທຸ ເງິນແສນກໍໃຫ້ເຂົ້າບ້ານ ເງິນລ້ານກໍເຂົ້າເຮືອນເດີ. ສາທຸ ສາທຸ ສາທຸ. ວ່າຊິມາມື້ນັ້ນ ແມ່ນລາວຊິຫາກິນຈັ່ງໃດ ຢູ່ໃດເນາະ ເອື້ອຍກູເນາະ ຄິດຮອດ ຄິດຮອດຢູ່ ເຮົາຢູ່ຜູ້ດຽວ ຫາລູກຫາຫຼານເຂົາ ມັນຫາໃຫ້ເຮົາກິນບໍ່ໄດ້ເລີຍຊະ ຫາຢູ່ຜູ້ດຽວ ໄປບໍ່ໄດ້. ໜ້າກໍໄປບໍ່ຮອດແລ້ວ ດຽວນີ້ຫັ້ນ. ຫາຢູ່ຫາ ກິນນີ້ກໍໄປບໍ່ຮອດບ້ານໃຫຍ່ຫັ້ນ. ເຮົາໄດ້ກິນແຕ່ເງິນແກລະວະ ເທົ່ານັ້ນລະເບິດລ້ຽງເຮົາ. ເຮົາໄປເຮັດງານບໍ່ໄດ້ ອາຍຸຫຼາຍ. ເຂົາໄປຕຶກປູຕຶກປາ ເພິ່ນໄດ້ກິນນຳເຂົາຢູ່. ກໍລູກຫຼານ ລູກຫຼານເຍືອນຢູ່. ກິນນຳເຂົາແຫຼະ ເຂົານະຫາໜ້າກັບບັກນັດເອັດ ໄຂ່ ໄຂ່ໜ້ອຍໜຶ່ງ. ຄັນບໍ່ມີເຂົ້າກັນແລ້ວ. ກໍເລີຍຊິມາຖາມເບິ່ງ ບັດມີນ້ອງນຸ່ງເຂົາຢາກມາຖ່າຍຄລິບ ຂໍຖ່າຍຄລິບນີ້ ຄລິບຄືຫຍັງ? ຖ່າຍຫຼິ້ນແບບຂ້ອຍນີ້ແຫຼະ. ບັນຫາເຂົາມີຂອງເລັກໆນ້ອຍໆ ຕິດຕີນຕິດມືມາຊ່ອຍ ໃຫ້ເຂົາຖ່າຍຢູ່ດອກເນາະ. ຖ່າຍໂລດ ຊິໄດ້ບອກນ້ອງເຂົາ ເສຍຫາຍຈັ່ງເນາະ. ເຂົາຊິຖ່າຍເຮັດຄລິບ ເຂົາເຮັດງານກ່ຽວກັບຊ່ອຍຄົນແບບນີ້ແຫຼະ ຂອງເລັກໆນ້ອຍໆມາໃຫ້ແບບນີ້ແຫຼະ. ຄົນທຸກຄົນຍາກວ່າ ຄົນຂາດແຄນບໍ່ມີຜູ້ຫາໃຫ້ກິນ. ຂ້ອຍເວົ້າປານນ້ອງເຂົາຟັງ ລາວບໍ່ມີຜົວ. ບໍ່ມີລູກ. ຈັກຊິຫາກິນແບບໃດ ລູກຫຼານເຂົາຊິ ຈັກຊິພໍສ່ຳໃດຫັ້ນນະ. ມັນກໍຊິຊ່ອຍບໍ່ຫຼາຍດອກ ການຂອງເລັກໆນ້ອຍໆຫັ້ນລະ. ເມື່ອວານນີ້ຂ້ອຍກໍໄປ ມາມ່າສອງຫໍ່ກະກຸນແລ້ວ ຫຼາຍມື້ຢູ່. ອັນນີ້ແຫຼະເບິ່ງ ຂ້ອຍກໍວ່າ ເອົາ ບັນຫາຫາບໍ່ໄດ້ ໄດ້ກິນມາມ່າ ຂ້ອຍເວົ້າ ເອົາ ຊື້ມາ ຂ້ອຍກໍບໍ່ມີດອກ ຂ້ອຍຮັກແບ່ງມາໃຫ້. ວ່າພື້ນຄົນຈົນກໍບໍ່ໄດ້. ແຕ່ເກົ່າໝູ່ເຂົາບໍ່ໄດ້ໂຕ ເວົ້າໂຕມີໜ້າມີກະຢ່າ ແລ້ວເຂົາຈຳນອງເບິດແລ້ວ ບໍ່ໄດ້ກິນ. ລຸງເອົາໄປຈຳ 35 ປີແລ້ວ ແລ້ວເຂົາຊິຍຶດມື້ໃດດອກ. ເຈົ້າຫາດຽວນີ້ຫາ. ໜ້າບ້ານກໍໄຜ່ຫັ້ນ. ຫຍຸ້ງ ຫຍຸ້ງ ຫຍຸ້ງຫາເນາະເຈົ້າເນາະ. ເຮັດຈັ່ງໃດຈະໄປຄ້ຳ ເລື່ອງນັ້ນມາແລ້ວ ນ້ຳຕາກໍຕົກຢູ່ຜຶກໆຢູ່. ເຮັດຈັ່ງໃດຈະໄປເຮັດໃຫ້ເຂົາ? ກໍອີເບະເດ້ ສະໄໝ ໂອ້ ອີເບະ ເຮົາວ່າຊິໄປຫ້າມໄດ້ບໍ່? ອີເບະເຮັດໃຫ້ເຂົາ. ອີເບະປ່າຫັ້ນ ເຂົາຈູງໄປ ຍ່າງກໍບໍ່ເປັນ ເຂົາຕົວະຊາວບ້ານ ເຂົາເວົ້າວ່າພາຍາຍປາໄປຫາໝໍ. ທີ່ຈິງໄມ່ໃຊ່ ໄປ ທຂສ ໄປເຊັນໃຫ້ເຂົາ. ອີເບະກໍບໍ່ຮູ້ເລື່ອງ. ລູກນີ້ກໍໄດ້ເຊັນນຳ. ບາດນີ້ຕົກມາແລ້ວ ເຮົາລະຫຍຸ້ງຍາກຂະໜາດ ຫຍຸ້ງຍາກ ນອນກໍບໍ່ຫຼັບ. ເບິດປັນຍາເອີຍ ຄັນແລ້ວ ເອົາ ວາດສະໜາເຮົາແບບຫັ້ນ ເອື້ອຍ ເຂົາຍຶດກໍແລ້ວໄປ. ຄິດຊະວ່າສະໄໝກ່ອນຊາດກ່ອນ ເຮົາເອົາຂອງເຂົາ ເບິດເທົ່ານັ້ນ. ອັນນີ້ແຫຼະ ກໍເລີຍ ລາວບໍ່ມີຢູ່ບໍ່ມີກິນວ່ານ້ອງວ່າ ເອື້ອຍ ອ້າຍໄປຖາມໃຫ້ຂ້ອຍເດີ ຂ້ອຍຢາກໄປຖ່າຍລາວ. ບັນຫາມີຂອງເລັກໆນ້ອຍໆຕິດຕີນຕິດມືມາ ລາວເວົ້າ. ບໍ່ໄດ້ເວົ້າດອກ. ໂອເຄ ບໍ່ໄດ້ເສຍຫາຍອີ່ຫຍັງເນາະ. ເອົາຖ່າຍແບບນີ້ລະ ຊ່ອຍເຫຼືອກັນແບບນີ້ນະເອື້ອຍ. ຂ້ອຍກໍຄິດມາຫຼາຍປີແລ້ວ ໂອ້ ເມື່ອໃດກູໄປ ກູຄືບໍ່ໄດ້ແວະລາວຈັກເທື່ອວະ. ໄປໄດ້ຢູ່ແຕ່ເກົ່າ ພໍໄດ້ກິນຢູ່. ປີນີ້ໄປບໍ່ໄດ້ແລ້ວ. ມັນເຖົ້າ 60 ເທົ່າໃດດຽວນີ້ 70 ແລ້ວ. 76. ໂອ້ ຍັງ 2-3 ປີກໍຮອດແລ້ວ 80 ຊິເຂົ້າ 80 ແລ້ວ. ໂອ້ຍ ຍັງສາວອອງຕ້ອງຢູ່ເຈົ້າ. ເອົາ ໂຕເຮົາເຖົ້າ ເນາະ ໂຕເຮົາເຖົ້າ ຫັ້ນລະເບີ ຢູ່ນຳກັນ ຕະກີ້ ແມ່ນໆ. ເອົາ ຈັ່ງຊີ້ລະເອື້ອຍ ຢູ່ດີມີແຮງເດີເອື້ອຍເດີ. ໂຕກໍໃຫ້ຢູ່ດີມີແຮງ. ສາທຸ ຢູ່ດີມີແຮງ ຄັບຜົມ ຄັບຜົມ ມັນໄດ້ມັນມີລະ. ຄັບ ດຽວມື້ໃດນ້ອງນຸ່ງເຂົາມາ ຈັ່ງຊິພາເຂົາມາຫຼິ້ນ. ເພິ່ນລະ ໜ້າຈະເປັນຫຼັງເລືອກຕັ້ງ ວັນທີ ມັນຍັງຄາເລືອກຕັ້ງຢູ່ຄູ່ມື້ນີ້. ຄັບ ຄັບ ເອົາຂອງມາຝາກເອື້ອຍໃຫ້ເພິ່ນກິນ ຊິໄດ້ຫຼາຍມື້ນີ້ແຫຼະ ເພິ່ນເອົາກິນຜູ້ດຽວ ລາວກິນມາມ່າ ກິນປາກະປ໋ອງ ຂະໜົມ. ເອົາ ໄປປະເດີເດີ ຢູ່ດີມີແຮງເດີ. ຈັ່ງໃດຂ້ອຍກໍຊິພາເຂົາມາຫຼິ້ນນຳດອກ. ທີ່ວ່າທຸກຍາກກໍຄິດເຫັນດຽວ ຢູ່ນຳດຽວຫັ້ນນະ. ຄິດຕອນວ່າບັນຫາລາວໄປຫາກິນບໍ່ໄດ້ ໄປບໍ່ໄດ້. ຂ້ອຍກໍທຸກຄືກັນແຫຼະ ຂ້ອຍກໍເຮັດຈັ່ງໃດແບ່ງມາ. ໃຄຢູ່ ໂຕຍັງໄປໄດ້. ຄັບຜົມ. ໂອ້ ກະໂຕກລາວ ຂໍອະນຸຍາດເດີເອື້ອຍ. ໂອ້ ຄັກຂະໜາດພີ່ນ້ອງ. ກະໂຕກອີໂພ. ໂອ້ ກະໂຕກເກົ້າແບ່ງບິຄຶ່ງເລີຍພີ່ນ້ອງ ໝູນີ້. ເອີ ພະອີກວຍເອັດໄປດັງໄຟເສີຍ. ມັນຫຼຸດ ຫຼຸດມື ມັນຫຼຸດມືແຕກ. ໂອ້ ກະໂຕກພີ່ນ້ອງນີ້ ກະໂຕກຊາຍເຂົ້າ. ເອົາ ຢູ່ດີມີແຮງເອີຍ ໄປກ່ອນ.